सो हाय गाइस, जय जगन्नाथ आपण मान समस्त को वेलकम टू द संदीप ब्लॉगर। तो चलो तो देखिए गुरुवार आज भात हुई भात बही तो भात है मो मामू अजा आसी शोचती भात हो गला तो बो गला भात गाड़ा आज अरुआ ना उसना कर अरुआ है भात आउ कौन कर भेंडी अच्छी भाज दौन तो बो भात गाड़ी सारी शाग बारी शाग हो शाग होते बड़े तो बो ये शाग पाड़ी सेपटे बापा आसली कह जा आंब आसन गाड़ी आमर ये बारी आंब गछ अच्छी देखिए कौटी आंब पड़ता बापा को गोटे आंब मिलगला तो मुझे खोजी मत गोटे भी मिलूनी मिली गोटे आंब ये पोक आंबटे मिलला कि पोक मो भाग्यटा खराब तो बो सी शाग तोली सारा मत गोटे आंब मिलला कि अवस्था भल रोनी मो आंबर बापा को आउटे मिलगला मोर जीटा आंब पाँच कि मोर अवस्था मिल सब पोक खाई जाए मो बेलाटा आज खराब बोधे लागू देखे तथा बेला खराब बापा मिलगला 3टा आंब तो मत मिलू ना गाइस मत गोटे आंब मिलगला गाइस आउ गोटे आंब मिलगला मोर 2टा होगा टोटल 5टा आंब होगा तो बो डाकुच मास हाँ तोड़ू था कौन कहू तो मुझे देखे तो बहुत शाग धोई सारा कि शाग बो कि शाग और एक खड़ा शाग तो बर्तमान चलती बोर मोर शाग नहीं कि घर बापा आमर आंब तोड़ आमर एपटे डाली बसी कि डाली पड़ी नहीं डाली पड़ो तू करता जीवा दुटा आंब तोड़ ना मिलला आस सेपट आंब गछ दीजिए जीवा यही पड़ा ना ये पड़ा तो गाइस आम जाऊँ आउ गए आंब गछ करी देखिए सीटी जब पड़थ गाइस ये गोटे आंब आना को डेणुआ आंब माने डेणुआ आंब माने आंब तो पूरा गोल गोल बॉल भाया ये देखिए काले पड़थब जदि डेणुआ आंब डेणुआ आंब नाई पाऊनी
ଆଚ୍ଛା ସେ ଆମ୍ବ ଗଛ କତି ପଳେଇବା। ତ ଗାଈ ମତେ ଗୋଟେ ଡେଣୁଆ ଆମ୍ବ ମିଳିଛି କିନ୍ତୁ ସେ ଫାଟି ଯାଇଛି। ଗାଈ ଆମେ ଏବେ ଆଉ ଗୋଟେ ଆମ୍ବ ଗଛ କତିକି ଯାଉଛୁ। ତ ଖରା ପ୍ରବଳ ହେଇଛି। ଆମ୍ବ ତ ପଡିନି। ମୁଁ ମାତ୍ର 2ଟା ଆମ୍ବ ପାଇଥିଲି ସେ ଗଛ ପାଖରେ। ଏ ଗଛ ପାଖରେ ମତେ ଗୋଟେ ଆମ୍ବ ଗୋଟେ ଦେଖାଗଲା। ତ ଏଇଟା ପଚି ଯାଇଛି। ବାପାଙ୍କୁ ଆଉ ଗୋଟେ ଆମ୍ବ ମିଳିଗଲା। ମୁଁ ଖୋଜି 2ଟା ଆମ୍ବ ସେ ଗଛ କତିରେ ପାଇଥିଲି। ଗାଈ ମତେ ଗୋଟେ ଆମ୍ବ ମିଳିଗଲା। ଆଡ଼େ ଗାଈ ଅରମା ହେଇଛି ଯିବାନି, କାରଣ ସାପ ଫାପ ଥିବେ। ତ ଘରକୁ ଯିବା। ଘରକୁ ପଳେଇବା। ଗାଈ ମୁଁ ଏବେ ଘରକୁ ଯାଉଛି। ଦେଖିବା ଡାଲି ହେଲାଣି କି ନାହିଁ। ଗାଇସ୍ ମୁଁ ଆସି ପହଞ୍ଚିଗଲି ଘର ପାଖରେ। ଖୋଜି 3ଟି ଆମ୍ବ ସଂଗ୍ରହ କରିଛି। ଆସିକି ଦେଖେ ତ ଆମ୍ବ ତୋଳି ସାରିକି। ତ ମାମୁଁ ଅଜା ଏଇଠି ବସି ପଖାଳ ଖାଉଛନ୍ତି। ପଖାଳ ସକାଳ ଆସିଥିଲା ଶାଗ ଭଜା। ଭଲ ହେଇଛି, ଖାଇବା ଭଲ ହେଇଛି। ଭଲ ହେଇଛି। ହଁ କହିଲେ କିନ୍ତୁ ଶୁଭୁ ନାହିଁ। ତ ଆମେ ବର୍ତ୍ତମାନ ଯାଉଛୁ ଆମ୍ବ ଧୋଇବୁ। ଆଉ ଧୋଇ ଦେଇ ଆସିବୁ କାହିଁକିନା ଜଙ୍ଗଲରେ ପଶିଥିଲୁ ନା, କେତେ କଣ ହେଇଥିବ। ଧୋଇ ପଡ଼ିଆ। ବାପା ଆସିଛନ୍ତି ଆମ୍ବ ଧୋଇବା ପାଇଁ। ଆପଣ ମାନେ ଆମ୍ବ ପାଇକି ଆଣନ୍ତୁ କି କିଣିକି ଆଣନ୍ତୁ, ଧୋଇକି ଖାଇବେ ନା କଣ? ଯାହା ଖାଇବ ଧୋଇକି ଖାଇବ ନା। ମୁଁ ଟିକେ ଧୋଇ ପଡେ ଯିବା। ଚାଲ। ଗାଇସ୍ ଆମର ଏଠି ଡାଲି ବସିଯାଇଛି, ଏପଟେ ଶାଗ ଥୁଆ ହେଇଛି। ଭେଣ୍ଡି ଆଳୁ କାଟିଦେ। ଗାଈ ଜହ୍ନି ଥିଲା ପୋଡ଼ା ହେଇଥାନ୍ତା, କିନ୍ତୁ ଯେହେତୁ ଆଜି ଗୁରୁବାର ପୋଡ଼ା ପୋଡ଼ି ହବନି। ତ ଦେଖୁଛନ୍ତି ଖରାରେ ବୋଲି ସେ ଝାଳ। ତ ଆପଣ ମାନେ ବି ଯଦି ଖରାରେ ବାହାରୁଛନ୍ତି, ଛତା, ଜୋତା, ଚପଲ, ପାଣି ବୋତଲ, ORS ସବୁ ନେଇକି ଯିବେ। ତ ବୋଉ ଏଇଠି ଆସିଗଲା କାଟିବା ପାଇଁ ଆଳୁ ଆଉ ଭେଣ୍ଡି। ତ ଗାଈ ଶୋଷ କଲାଣି, ପାଣି ପିଇଦବା। ଖରାରେ ବୁଲି ବୁଲି ଶୋଷ କଲାଣି। ତ ଆମ ବୋଉ ଏଇଠି ଭେଣ୍ଡି ଆଳୁ କାଟି ଥୋଇଦେଲା, ଭଜା ହବ। ଏଠି ଡାଲମା ଫୁଟି ଆଇଲାଣି। ତ ମାମୁଁ ଯେହେତୁ କହୁଛନ୍ତି ପଳେଇବେ, ତ ଛାଡ଼ିଆରେ ଯିବାର ଅଛି। ଦେଖିବା। ଗାଈ ଦେଖନ୍ତୁ ଏଇଟା ଆଜିର ପାଣିପାଗ, କେତେ ଜୋରେ ଖରା ହେଇଛି। ତ ମାମୁଁ ଏଟା ଯାଇଥାନ୍ତେ ଘରକୁ, ଛାଡ଼ିବାକୁ ଯାଇଥାନ୍ତି ମାମୁଁ ଘରକୁ। ଯେହେତୁ ଖରା ହେଉଛି ଯିବେନି, ଶୋଇଲେଣି। ତ ଭିଡ଼ିଓଟି ଭଲ ଲାଗିଥିଲେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରିବେ ଏବଂ ସେୟାର କରିବେ। ରହିଲି, ଜୟ ଜଗନ୍ନାଥ।